ܐܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ. ܡܩܪܝܢ ܡܠܘܐܐ ܕܟܝܡܝܐ ܠܣܕܪܐ ܕܐܝܬܠܢ 12 ܝܘܠܦܢܝ̈ܐ، ܘܬܡܡܚ ܠܗ ܕܪܫܐ ܕܝܢ ܒܘܬ ܚܕ ܡܢ ܬܘܩܦܐ ܕܦܘܥܠܐ، ܘܐܝܬ ܗܘܐ ܠܢ ܫܩܠ ܗܘܐ ܠܢ ܕܪܣܐ ܕܝܠܗ ܒܪܐ. ܚܕ ܐܘܪܚܐ ܦܫܝܛܬܐ ܐܝܬܠܢ ܠܐܟܐ، ܠܬܪܨܬܐ ܕܝܢ ܐܝܬܠܢ ܡܢ ܦܠܛܬܐ ܕܚܒܝܫܐ ܕܚܡܝܡܘܬܐ ܠܦܘܥܠܐ ܗܘܐ ܠܝ ܡܢ ܚܕ ܬܘܩܠܬܐ. ܗܘܠ ܦܥܠܢ̈ܐ ܒܨܪ ܗܘܠ ܦܠܝܛܐ. ܕܝܠܗ ܐܢ ܬܗܘܐ ܠܝ ܕܬܠܩܐ ܠܚܘܕܢܐ ܓܘ امتحان وزاري، لأنه ܐܚܢܢ ܓܘ امتحان وزاري ܠܝܬܠܢ ܥܕܢܐ ܕܝܢ ܓܪܓ ܝܕܥܚ ܕܐܟܝ ܡܦܠܚܚ ܠܗ. ܐܢ ܐܢܐ ܓܘ ܦܘܥܠܐ ܗܘܐ ܬܘܩܠܬܐ، ܗܘܐ ܠܢ ܒܣ ܚܕ، ܓܘ سؤال ܗܘܐ ܠܝ ܚܕ ܬܘܩܠܬܐ، ܝܢ ܦܠܛ ܠܝ ܝܗܐ ܚܡܝܡܘܬܐ ܕܬܪܨܬܐ ܕܗܘܠ ܦܥܠܢ̈ܐ ܘܦܠܝܛܐ، ܐܢܐ ܡܨܝ ܡܚܠܢ ܒܐܘܪܚܐ ܐܢܐ ܕܠܬܐ H ܕܦܘܥܠܐ ܝܫܘܐ، ܕܠܬܐ H ܕܗܘܠ ܦܠܝܛܐ ܒܨܪ ܕܠܬܐ H ܕܗܘܠ ܦܥܠܢ̈ܐ ܘܦܠܛܢ ܒܐܘܪܚܐ ܦܫܝܛܬܐ. ܒܣ ܐܢ ܐܬܝܢ ܚܙܝܢ ܠܐܟܐ، ܐܢ ܐܢܐ ܩܡ ܝܗܒܠ ܠܝ ܚܕ ܐܘܪܚܐ ܐܚܪܬܐ، ܐܘܪܚܐ ܐܚܪܬܐ، ܐܘܪܚܐ ܐܚܪܬܐ ܐܝܬܠܢ، ܐܘܪܚܐ ܐܚܪܬܐ ܝܡܪܚ ܠܗ قانون هيس. قانون هيس، ܕܐܬܝܢ ܚܙܝܢ تعريف ܕܝܗ ܡܘܕܝ ܝܠܗ ܕܝܕܥܢ ܕܐܟܝ ܐܝܬ ܡܦܠܛܢ. ܫܘܚܠܦܐ، ܐܡܪ ܠܝ ܫܘܚܠܦܐ ܓܘ ܚܒܝܫܐ ܕܚܡܝܡܘܬܐ ܐܝܬܠܢ ܠܐܟܐ ܠܐܝܡܐ ܦܘܥܠܐ، ܦܘܥܠܐ ܟܝܡܝܝܐ ܝܠܗ ܟܡܝܘܬܐ ܒܝܬܐ ܐܢ ܒܪܐ ܐܗܐ ܦܘܥܠܐ ܚܕ ܦܣܘܥܬܐ ܐܘ ܗܘܐ ܠܢ ܡܢ ܣܓܝܐܢܝܐ ܐܘ ܪܒܐ ܦܣܘܥܝܬ̈ܐ. ܐܘ ܝܠܗ قانون هيس. ܐܢ ܐܢܐ ܒܪܐ ܠܝ ܦܘܥܠܐ ܒܚܕ ܦܣܘܥܬܐ، ܗܠ ܐܘ ܝܠܗ ܬܘܩܦܐ ܦܠܛ ܠܝ ܒܚܕ ܦܣܘܥܬܐ، ܦܠܛ ܠܝ ܒܪܒܐ ܦܣܘܥܝܬ̈ܐ، ܗܠ ܐܘ ܝܠܗ. ܠܐ ܡܫܚܠܦ ܚܒܝܫܐ ܕܚܡܝܡܘܬܐ. ܐܬܝܢ ܚܙܝܢ ܡܘܕܝ ܝܠܗ ܠܐܟܐ. ܚܕܟܡܐ ܗܡ ܐܢܝ ܡܥܝܪܢܘܬܐ. إنه ܫܘܚܠܦܐ، ܐܢ ܒܪܐ ܫܘܚܠܦܐ ܐܝܬܠܢ ܡܥܝܪܢܘܬܐ ܠܐܟܐ ܓܘ ܕܐܘܐ. ܓܘ ܫܚܠܦܬܐ، ܝܥܢܝ ܐܢ ܕܥܒܕܢ ܚܕܟܡܐ ܫܘܚܠܦܐ ܓܘ ܬܘܩܠܝܬ̈ܐ، ܓܘ ܫܚܠܦܬܐ ܕܬܘܩܠܬܐ ܒܪܐ ܫܘܚܠܦܐ ܓܘ ܡܚܘܝܢܐ ܕܐܢܝ ܐܝܬܠܢ ܠܐܟܐ ܕܠܬܐ H. ܝܥܢܝ إشارة ܕܝܢ، ܝܥܢܝ ܫܘܚܠܦ ܠܝ ܗܘܠ ܦܥܠܢܐ ܦܝܫܬܐ ܗܘܠ ܦܠܝܛܐ، ܕܠܬܐ H. ܐܢ ܝܠܗ ܣܝܘܡܬܐ ܦܝܫܐ ܓܠܘܣܬܐ، ܐܢ ܓܠܘܣܬܐ ܦܝܫܐ ܣܝܘܡܬܐ. ܕܐܢܝ ܬܪܝ، ܟܠ ܫܘܚܠܦܐ ܒܪܐ ܥܠ ܬܘܩܠܬܐ ܡܢ ܥܦܦܬܐ ܐܘ ܦܠܚܬܐ ܒܪܐ ܥܠ ܕܠܬܐ H. ܟܠ ܫܘܚܠܦܐ ܐܝ ܒܪܐ ܥܠ ܬܘܩܠܬܐ ܒܪܐ ܥܠ ܕܠܬܐ H. ܝܥܢܝ ܐܢ ܐܢܐ ܬܘܩܠܬܐ ܥܦܦܢܐ، ܥܦܦܐ ܕܠܬܐ H. ܬܘܩܠܬܐ ܡܦܠܓܢܐ، ܡܦܠܓܐ ܕܠܬܐ H. ܡܘܕܝ ܥܒܕܢ ܬܘܩܠܬܐ ܗܕܟ ܥܒܕܢ ܒܗܘ. إذن ܗܕܝܐ ܐܬܝܢ ܚܙܝܢ ܕܐܟܝ ܫܩܠܢ ܛܘܦܣܐ ܕܐܘܐ ܡܢܕܝ ܘܡܚܠܢ. ܡܨܝܬܘܢ ܠܐܟܐ ܕܐܟܝ ܡܚܠܚ ܠܗ ܠܐܟܐ. ܛܘܦܣܐ ܕܐܝܬܠܝ ܐܢܐ ܠܐܟܐ 5 4. 5 4. ܝܥܢܝ ܬܐ ܡܘܕܝ ܙܠܐ ܐܢܐ ܒܝܪܚܬܐ. ܐܡܪܐ ܚܫܒܢ ܚܡܝܡܘܬܐ. ܚܫܒܢ ܚܡܝܡܘܬܐ ܕܬܪܨܬܐ ܕܐܢܝ ܒܢܬܢ C5H12. ܐܝ ܡܬܢ ܠܒܠܝ. ܡܢ ܡܦܠܚܬܐ ܕܬܘܩܠܝܬ̈ܐ، ܡܢ ܡܦܠܚܬܐ ܕܬܘܩܠܝܬ̈ܐ ܕܐܬܝ. إذن ܐܝܬܠܝ ܬܘܩܠܝܬ̈ܐ ܕܐܬܝ. ܬܘܩܠܬܐ ܩܕܡܝܬܐ، ܚܕ ܟܪܒܘܢ ܝܬܪ O2 ܗܘܦܐ، ܦܠܛ ܠܝ ܠܐܟܐ CO2 ܗܘܦܐ، ܕܠܬܐ H ܕܦܘܥܠܐ. ܝܠܗ ܓܠܘܙܐ 393.5 ܟܝܠܘܓܘܠ لكل مول. ܬܘܩܠܬܐ ܕܬܪܝ، ܗܘܡܪ ܠܝ H2 ܗܘܦܐ ܝܬܝܪ ܦܠܓܐ ܡܢ O2 ܗܘܦܐ، ܦܠܛ ܠܝ ܐܢܐ ܠܐܟܐ، ܡܘܕܝ ܦܠܛ ܠܢܝ؟ H2O ܘܕܠܬܐ HF ܐܝܬܠܢܝ ܠܐܟܐ، ܗܘܠܗ ܡܠܝ ܝܠܗ ܓܠܘܙܐ 285.8 ܟܝܠܘܓܘܠ. ܬܘܩܠܬܐ ܕܬܠܬܐ، ܡܘܕܝ ܡܠܢܝ؟ C5H12 ܝܬܝܪ ܬܡܢܝܐ ܡܢ O2، ܐܢܐ ܗܘܦܐ ܝܠܗ. ܐܘܐ ܡܘܕܝ ܐܝܬܠܢܝ ܠܐܟܐ liquid ܝܠܗ. ܐܘܐ ܡܘܕܝ ܝܠܗ؟ ܗܘܦܐ، ܓܪܓ ܝܕܥܢ ܐܝܟܢܝܘܬ. ܚܡܫܐ ܡܢ CO2 ܝܬܝܪ ܐܫܬܐ ܡܢ H2. ܐܢܐ ܝܘܗܒܠܢܝ، ܐܢܐ ܡܘܕܝ ܝܠܗ؟ ܗܘ ܝܘܗܒܠܢܝ ܡܢ ܐܝܬܠܢܝ ܕܠܬܐ H ܕܝܗ. ܟܠ ܦܘܥܠܐ ܐܝܬܠܝ ܕܠܬܐ H ܕܝܗ ܟܡܐ ܝܠܗ؟ ܐܝܐ ܕܩܝܕܬܐ ܝܠܗ. ܐܢ ܬܗܘܐ ܩܝܕܬܐ ܘܐܢ ܬܗܘܐ ܛܪܨܬܐ ܐܝ ܠܐ ܝܠܗ مشكلة ܐܠܝ، ܕܠܐ ܐܝ ܠܝܬܠܢ ܕܡܠܢ ܐܝ ܩܝܕܬܐ ܝܠܗ ܘܐܝ ܛܪܨܬܐ ܝܠܗ، ܡܘܕ ܠܝܬ ܟܢ ܐܝ ܟܠܗ ܚܒܝܫܐ ܕܚܡܝܡܘܬܐ. ܟܡܐ ܦܠܛ ܠܝ ܠܐܟܐ؟ ܝܠܗ ܓܠܘܙܐ ܐܝܬܠܢܝ ܠܐܟܐ 35.6 ܟܝܠܘܓܘܠ. ܐܢܐ ܩܡ ܝܗܒܠ ܠܗ ܐܠܝ ܓܘ ܫܘܐܠܐ. ܕܠܐ، ܐܢܐ ܩܡ ܝܗܒܠ ܠܗ ܐܠܢܝ ܐܚܢܝ ܓܘ ܫܘܐܠܐ. ܡܬܘ ܡܘܒܠܐ. ܐܢܐ ܩܡ ܝܗܒܠ ܠܗ ܐܠܝ ܓܘ ܫܘܐܠܐ. ܐܬܝܢ ܐܝܓܗ ܫܪܝܢ ܐܢܐ، ܐܢܐ ܢܩܠܢܐ. ܡܘܕܝ ܐܝܬܠܝ ܠܐܟܐ؟ إنه ܚܡܝܡܘܬܐ ܕܛܪܨܬܐ ܕܒܢܬܢ ܝܠܗ ܓܢܝܙܐ. ܕܠܐ، ܐܝܐ ܠܝܬܠܝ. ܕܠܬܐ H ܕܐܝܐ ܠܝܬܠܝ. ܕܠܬܐ H ܕܐܝܐ ܠܝܬܠܢܝ. ܕܠܐ، ܕܠܬܐ H ܕܐܘܐ ܠܝܬܠܢܝ. ܬܩܠܢܐ ܐܝܐ ܚܡܫܐ ܝܠܗ، ܐܘܐ ܐܫܬܐ ܝܠܗ، ܦܠܛ ܠܗ ܐܟܐ ܐܠܢܝ 12. ܕܠܐ، ܐܝܐ ܐܝܬܠܝ، ܠܐܟܐ ܠܝܬܠܝ. ܟܬܒܢ ܬܘܩܠܬܐ ܡܢ ܕܐܝܐ ܕܝܕܥܢ ܐܢܐ. إذن ܗܕܝܐ، إذن ܐܝ ܐܘܪܚܐ ܡܦܠܚܢ قانون هيس. ܠܐ ܡܘܕܝ قانون هيس؟ ܐܝܬܠܝ ܬܠܬܐ ܬܘܩܠܝܬ̈ܐ. ܡܢ ܕܐܢܐ ܬܠܬܐ ܬܘܩܠܝܬ̈ܐ ܓܪܓ ܡܦܠܛܢ ܐܢܐ ܐܝܐ ܬܘܩܠܬܐ. ܐܝܐ ܬܘܩܠܬܐ ܡܬܢܐ ܩܡܝ. ܕܠܐ، ܡܬܢܐ ܩܡܝ. ܘܐܢܐ ܕܥܒܕܢ ܫܘܚܠܦܐ ܓܘ ܕܐܢܐ ܬܘܩܠܝܬ̈ܐ، ܗܘ ܫܘܚܠܦܐ ܕܥܒܕܢ ܓܘ ܕܐܢܐ ܬܘܩܠܝܬ̈ܐ، ܓܪܓ ܡܦܠܛ ܠܗ ܐܝܐ ܬܘܩܠܬܐ. ܘܓܪܓ ܡܢ ܕܐܢܐ ܫܘܚܠܦܐ، ܕܥܒܕܢ ܫܘܚܠܦܐ ܟܘܢܫܐ ܕܐܢܐ ܕܠܬܐ H، ܦܠܛ ܠܝ ܕܠܬܐ H ܐܝܐ. ܕܠܐ، ܦܠܛ ܠܢܝ ܕܠܬܐ H ܕܐܝܐ. ܗܕܝܐ ܐܬܝܢ ܚܙܝܢ ܡܘܕܝ ܥܒܕܢ. ܚܙܝܡܘܢ ܠܐܟܐ، ܚܙܝܡܘܢ ܠܐܟܐ. ܐܝܐ ܚܕ ܚܕ ܗܘܠܐ ܠܐܟܐ. ܐܝܟܐ ܝܠܗ ܬܝܒܐ ܠܐܟܐ؟ ܗܘܠܗ ܬܝܒܐ ܐܠܢܝ ܠܐܟܐ ܓܘ ܗܘܠܐ ܦܥܠܢܐ. ܐܝܟܐ ܝܠܗ C ܐܝܬܠܝ ܠܐܟܐ؟ ܓܘ ܗܘܠܐ ܦܥܠܢܐ. ܕܠܐ، إذن ܠܐܟܐ ܓܘ ܬܘܩܠܬܐ ܟܡܐ ܝܠܗ ܡܢܝܢܐ ܕܡܘܠ ܕܐܘܐ؟ ܚܕ. ܐܝܐ ܟܡܐ ܝܠܗ ܡܢܝܢܐ؟ ܐܝܐ ܚܡܫܐ. ܐܝܐ ܟܡܐ ܝܠܗ ܡܢܝܢܐ ܕܡܘܠ ܕܝܗ؟ ܚܕ. إذن ܐܢܐ ܫܘܚܠܦܐ ܩܕܡܝܐ ܡܘ ܥܒܕܢ؟ ܥܦܦܬܐ ܕܬܘܩܠܬܐ ܕܚܕ ܡܚܝܢܐ ܒܟܡܐ؟ ܚܡܫܐ. ܟܠܗ ܬܘܩܠܬܐ ܡܢ ܕܠܬܐ H ܕܝܗ ܡܚܝܢܐ ܒܟܡܐ؟ ܒܚܡܫܐ. ܕܠܐ، ܐܝܐ ܚܕ، ܐܘܐ ܫܘܠܐ ܗܘ ܩܕܡܝܐ. ܕܠܐ، ܐܝܐ ܚܕ. ܕܐܡܪܢ ܐܢܐ ܫܘܠܢ̈ܐ ܕܝܕܥܢ ܐܢܐ ܡܨܠܝܢܐ ܒܬܪ ܕܐܝܓܗ ܗܕܝ ܗܕܝ. إذن ܠܐܟܐ ܐܝܐ ܡܥܦܦܢܐ ܘܡܨܠܝܢܐ. إذن ܠܐܟܐ ܫܒܘܩ مجال ܕܬܚܢ ܘܐܚܪܢܐ ܡܨܠܝܢܐ ܚܕ ܚܕ. ܚܡܫܐ C ܝܬܝܪ ܚܡܫܐ O2، ܦܠܛ ܠܢ ܟܡܐ؟ ܚܡܫܐ ܡܢ CO2. إذن ܕܠܬܐ H ܗܡܝ ܡܚܝܢܐ ܒܡܘܕܝ ܐܝܬܠܢܝ؟ ܚܡܫܐ. ܒܘܬ ܕܗܘ ܪܩܡܐ ܕܐܝܬܠܝ 393 ܓܠܘܙܐ ܝܠܗ. ܓܠܘܙܐ point 5، ܐܝܐ ܚܕ. ܬܪܝ ܚܙܝܢ ܗܝܕܪܘܓܝܢ، ܗܝܕܪܘܓܝܢ ܐܝܟܐ ܝܬܝܒܐ ܠܐܟܐ؟ ܓܘ ܗܘܠܐ ܦܥܠܢܐ. ܐܟܐ ܐܝܟܐ ܝܠܗ؟ ܓܘ ܗܘܠܐ ܦܥܠܢܐ. ܡܢܝܢܐ ܕܡܘܠ ܕܐܘܐ ܟܡܐ ܝܠܗ؟ ܐܘܐ ܡܫܚܠܦܢܐ ܠܦܘܬ ܕܐܘܐ. ܠܐ ܝܠܗ؟ ܐܟܐ ܟܡܐ ܝܠܗ؟ ܐܫܬܐ. إذن ܐܝܐ ܟܠܗ ܡܘܕܝ ܥܒܕܢ ܐܢܐ؟ ܡܚܝܢܐ ܒܐܫܬܐ ܡܢ ܕܐܝܐ ܟܠܗ. ܒܘܬ ܐܫܬܐ. ܕܠܐ، ܒܘܬ ܐܫܬܐ. ܘܥܦܦܬܐ ܕܐܝܬܠܢ ܠܐܟܐ ܬܘܩܠܬܐ ܬܪܝ ܒܘܬ ܟܡܐ؟ ܐܫܬܐ. ܥܦܦܬܐ ܕܬܘܩܠܬܐ ܬܪܝ ܒܘܬ ܐܫܬܐ. ܡܨܠܝܢܐ ܕܥܒܕܢ ܪܩܝܡܐ، ܐܝܬܠܗ ܡܘܕܝ ܕܪܩܡ ܕܦܪܫܢܐ ܐܢ ܪܡܕܐ ܫܘܠܐ ܒܝܗ. ܐܝܐ بدون رقم ܝܠܗ. ܒܝܢ ܐܝܐ بدون ܡܛܢ ܓܘ ܚܕ ܡܬܝܚܐ ܘܬܘܝܐ ܠܝ ܙܢܝ. ܐܝܐ ܕܥܒܕܢ ܒܪܩܝܡܐ ܬܪܝ ܡܚܝܪܝ ܒܐܫܬܐ. إذن ܐܝܬܠܢ ܐܫܬܐ ܡܢ H2 ܝܬܝܪ ܐܫܬܐ ܒܘܬ ܦܠܓܐ ܦܐܫ ܠܝ ܬܠܬܐ ܡܢ O2. ܦܐܫ ܠܢ ܐܫܬܐ ܡܢ H2O. ܐܝܕܢ ܠܐܟܐ delta HF ܡܘ ܐܝܬܠܢ ܠܐܟܐ؟ 6. ܒܘܬ ܕܐܘܐ ܪܩܡܐ ܕܐܝܬܠܝ ܓܠܘܙܐ 2، 8، 5.8. ܕܝܠܢ ܐܬܝܢ ܚܙܝܢ ܬܘܩܠܬܐ ܕܐܢܝ ܐܝܬܠܢ ܠܐܟܐ، ܬܘܩܠܬܐ ܕܬܠܬܐ. ܬܘܩܠܬܐ ܕܬܠܬܐ ܗܘܠܗ ܡܠܐ ܐܝܐ ܐܢܝ ܐܝܬܠܢ ܒܢܬܢ. ܐܝܟܐ ܝܠܗ ܝܬܝܒܐ ܒܢܬܢ؟ ܓܘ ܗܘܠܐ ܦܠܝܛܐ. ܐܟܐ ܐܝܟܐ ܝܠܗ ܝܬܝܒܐ ܒܢܬܢ؟ ܓܘ ܗܘܠܐ ܬܥܠܢܐ. ܟܡܐ ܝܢܐ ܡܢܝܢܐ ܕܡܘܠܕܝܐ؟ ܚܕ. ܟܡܐ ܝܢܐ ܡܢܝܢܐ ܕܡܘܠܕܝܐ؟ ܚܕ. ܘܐܝܬܠܢ ܡܩܠܒܬܐ ܬܘܩܠܬܐ ܕܟܡܐ ܐܝܬܠܢ ܠܐܟܐ؟ ܬܠܬܐ. ܡܩܠܒܢ، ܗܘܠܐ ܦܥܠܢܐ ܦܝܫܝ ܦܠܝܛܐ ܘܗܘܠܐ ܦܠܝܛܐ ܦܝܫܝ ܦܥܠܢܐ. ܘܠܐ ܝܕܥܢ ܟܘ ܡܢܕܝ ܐܚܪܢܐ. ܐܝܕܢ ܠܐܟܐ 5 ܡܢ CO2 ܝܬܒ 6 ܡܢ H2O، ܦܠܛ ܠܝ C5H12 ܝܬܒ 8 ܡܢ O2. Delta H ܡܘܕܝ ܗܘܐ؟ ܓܠܘܙܐ. ܐܝܕܢ ܡܘ ܦܝܫܐ ܠܝ؟ ܐܝܓܗ ܕܡܩܠܒܢܗ ܦܝܫܐ ܠܝ ܣܝܘܡܐ، ܣܝܘܡܐ 3، 5، 3، 5.6. ܕܝܠܢ ܕܐܟܝ ܦܝܫܬܐ ܠܢ؟ لأنه ܐܢܐ ܐܝܓܗ ܐܡܪܬܢ، ܐܝܓܗ ܕܡܩܠܒܢܗ ܓܪܓ ܕܥܒܕܢ. ܗܕܝܐ ܐܬܝܢ ܚܙܝܢ ܡܘ ܥܒܕܢ. ܗܕܝܐ ܥܒܕܢ ܟܘܢܫܐ ܕܐܢܐ ܬܘܩܠܝܬ̈ܐ. ܐܒܢ ܬܗܘܐ ܠܝ ܬܠܬܐ ܬܘܩܠܝܬ̈ܐ ܐܢܐ ܒܥܝܐ ܐܘܪܚܐ ܕܐܙܢܗ. ܕܝܠܟܘ ܒܥܝܐ ܐܘܪܚܐ ܕܐܙܢܗ. ܗܕܝܐ ܡܘܕܝ ܐܝܬܠܢ؟ ܟܘܢܫܐ ܕܐܢܐ ܬܠܬܐ ܬܘܩܠܝܬ̈ܐ ܕܩܡ ܥܒܕܢܗ ܐܢܐ ܡܛܪܣܢܗ. ܕܝܠܢ ܡܢ ܕܐܢܐ ܕܝܗܘܐ ܓܘ ܫܘܐܠܐ. ܐܝܕܢ ܠܐܟܐ ܐܝܬܠܢ ܟܘܢܫܐ ܕܐܢܐ ܬܠܬܐ ܬܘܩܠܝܬ̈ܐ. ܐܝܕܢ ܠܐܟܐ ܐܝܬܠܢ ܗܕܝܐ ܐܢܐ ܬܠܬܐ ܬܘܩܠܝܬ̈ܐ. ܡܛܘܢ ܒܝܗ ܟܘܢܫܐ. ܟܘܢܫܐ ܕܝܗ. ܡܬܒܘ ܒܠܐ ܕܐܟܝ ܕܥܒܕܢ ܟܘܢܫܐ. ܩܕܡܝܐ ܬܘܩܠܝܬ̈ܐ ܕܥܒܕܢ ܒܬܪ ܕܐܢܐ ܪܩܝܡ̈ܐ. ܗܘܠܐ ܦܥܠܢܐ، ܗܘܠܐ ܦܥܠܢܐ ܚܕ ܚܕ ܚܙܝܢ. ܐܢ ܝܠܗ ܐܝܬܠܝ ܚܕ ܐܚܪܢܐ ܡܢܗ ܓܘ ܗܘܠܐ ܦܥܠܢܐ C، ܠܝܬ ܓܢ ܠܐܟܐ ܟܘ ܡܢܕܝ. ܡܢ ܗܘܠܐ ܦܠܝܛܐ ܠܝܬ ܠܝ. ܐܝܕܢ ܨܠܐ ܐܠܢ 5C ܝܬܝܪ O، ܕܝ ܓܘܬܐ ܕܝܗ O. ܟܡܐ ܐܝܬܠܝ O؟ ܚܡܫܐ. ܐܝܬܠܝ ܚܕ ܐܚܪܬܐ O؟ ܗܘܠܗ ܐܝܬܠܝ ܚܕ ܐܚܪܬܐ. ܚܡܫܐ ܘܬܠܬܐ. ܐܢܝ ܡܢ ܗܘܠܐ ܦܥܠܢܐ ܡܓܡܥܢ ܡܥ ܡܠܐ. ܚܡܫܐ ܘܬܠܬܐ ܬܡܢܝܐ. ܐܝܬܠܝ ܚܕ ܐܚܪܢܐ ܠܐܟܐ؟ ܠܝܬ ܠܝ. ܐܝܕܢ ܐܢܐ ܐܢ ܝܠܗ ܗܘܠܐ ܦܥܠܢܐ ܘܐܝܬ ܠܝ ܗܘܠܐ ܦܠܝܛܐ، ܡܘ ܕܥܒܕܢ؟ ܡܒܨܪܢܗ. ܚܡܫܐ ܘܬܠܬܐ ܬܡܢܝܐ، ܒܨܪ ܬܡܢܝܐ ܙܠܗ. ܕܝܠܢ ܒܨܪ ܬܡܢܝܐ ܙܠܗ. ܐܬܝܢ ܚܙܝܢ H، ܐܝܬ ܠܝ ܚܕ ܕܘܟܬܐ ܐܚܪܬܐ H؟ ܠܝܬ ܠܝ H. ܐܝܕܢ ܝܬܝܪ ܐܫܬܐ ܡܢ H2. ܐܝܬ ܠܝ ܐܕܝܐ ܐܝܬ ܠܢ ܚܡܫܐ CO2. ܐܝܬ ܠܝ ܚܕ ܐܚܪܬܐ ܗܘܠܗ ܠܐܟܐ. ܦܠܝܛܐ ܡܢ ܦܥܠܢܐ ܡܒܨܪܝ ܡܚܕܕܐ. ܐܝܬ ܠܢ ܐܫܬܐ ܡܢ H2O. ܟܡܐ ܐܝܬ ܠܝ ܠܐܟܐ؟ ܐܫܬܐ ܡܢ H2O. ܦܪܩ ܠܢ. ܗܘܠܐ ܦܥܠܢܐ ܟܠܗ ܦܪܩ ܠܗ. ܐܝܕܢ ܐܢܝ ܐܝܬ ܠܝ ܠܐܟܐ ܓܪܐ ܡܨܠܝܢܐ. ܓܪܐ ܡܨܠܝܢܐ. ܐܢܝ ܦܝܫܐ ܠܝ ܓܘ ܗܘܠܐ ܦܠܝܛܐ ܒܣ ܐܘܐ C5H12. ܗܠ ܚܙܐ ܠܝ ܐܢܐ ܐܝܐ ܬܘܩܠܬܐ، ܐܝܐ ܬܘܩܠܬܐ ܕܡܝܐ ܠܕܐܝܐ ܬܘܩܠܬܐ، ܐܝܕܢ ܐܢܐ ܫܘܠܝ ܕܪܣ ܝܠܗ. ܕܝܠܢ ܗܠ ܦܠܛ ܠܗ ܬܘܩܠܬܐ ܠܐ ܝܠܗ ܕܪܣ، ܐܢܐ ܚܕ ܕܘܟܬܐ ܝܘܢ ܓܠܛܬܐ. ܐܢ ܓܘ ܡܢܝܢܐ ܕܡܘܠ ܦܠܛ ܠܗ ܚܙܝܢ ܐܝܟܐ ܝܘܢ ܓܠܛܬܐ. ܐܢ ܫܘܦܢܐ ܕܝܗ ܓܠܛܐ ܝܠܗ، ܢܝܚܐ ܢܝܚܐ ܫܪܚ ܠܗ ܐܘܐ ܫܘܐܠܐ. ܕܝܠܢ ܗܕܝܐ ܡܘܕܝ ܦܝܫܐ ܠܝ؟ ܐܝܐ ܡܚܝܢܐ ܒܥܝܐ، ܐܝܐ ܡܚܝܢܐ ܒܥܝܐ، ܒܬܪ ܕܐܝܓܗ ܟܠܗ ܕܥܒܕܢܗ ܡܚܕܕܐ ܡܓܡܥܢܗ ܟܠܗ. Delta H ܦܠܛ ܠܝ ܠܐܟܐ ܟܡܐ ܝܠܗ؟ ܓܠܘܙܐ 145.7 ܟܝܠܘ ܓܘܠ. ܐܝܕܢ ܠܐܟܐ ܦܠܛ ܠܗ ܐܠܢ ܐܘܐ رقم، ܐܝܕܢ رقم ܕܝܗ ܬܪܣ. ܐܝܕܢ ܦܘܥܢܐ ܡܘܕܝ ܝܠܗ؟ ܛܪܕܢܐ ܕܚܡܝܡܘܬܐ. ܐܝܕܢ ܐܝܬ ܠܢ ܬܪܝܢ ܐܘܪ̈ܚܬܐ ܐܡܪܢ، ܝܢ ܐܘܪܚܐ ܩܕܡܝܐ ܐܝܬ ܠܢ ܠܐܟܐ، ܝܠܗ delta H ܕܦܘܥܠܐ، ܐܢ ܕܦܠܝܛܐ ܡܒܨܪܢ ܦܥܠܢܐ، ܐܢ ܐܢܐ ܐܝܬ ܠܝ ܚܕ ܬܘܩܠܬܐ ܒܣ، ܐܢ ܐܝܬ ܠܝ ܬܠܬܐ ܬܘܩܠܝܬ̈ܐ، ܘܕܐܟܝ ܡܦܠܛܢܗ، ܝܠܗ ܐܝܐ ܐܘܪܚܐ ܗܘܐ ܠܝ ܠܐܟܐ ܦܠܛܚ ܠܗ ܡܢ ܕܝܗ، ܦܠܛܚ ܠܗ ܐܚܢܝ ܡܢ ܕܝܗ ܕܐܢܐ ܫܘܐܠܐ. ܐܝܬ ܠܢ ܫܘܐܠܐ ܐܚܪܢܐ ܓܘ ܟܬܒܐ. ܠܕܐܘܐ ܡܢܕܝ. ܕܠܢ ܐܝܬܠܢ ܐܚܢܝ ܫܘܐܠܐ ܐܚܪܢܐ ܓܘ ܟܬܒܐ. ܐܡܝܪܢ ܕܥܒܕܚ ܫܘܚܠܦܐ ܓܘ ܕܐܢܐ ܬܠܬܐ ܬܘܩܠܝܬ̈ܐ، ܟܡܐ ܬܘܩܠܝܬ̈ܐ ܗܘܐ ܠܢ. ܕܡܨܢ ܐܢܐ ܡܦܠܛܢ ܐܝ ܬܘܩܠܬܐ ܕܝܠܗ ܬܠܬܐ ܒܕܠܬܐ H ܡܢ ܕܝܗ ܟܬܒܢ ܠܚܕ ܓܒܐ، ܡܘ ܫܘܚܠܦܐ ܝܥܒܕܢ ܬܘܩܠܬܐ ܕܥܒܕܢ ܠܕܠܬܐ H، ܘܒܬܪ ܕܗܝ ܕܥܒܕܢ ܟܘܢܫܐ ܕܬܘܩܠܝܬ̈ܐ، ܐܢ ܬܗܘܐ ܬܘܩܠܬܐ ܕܝܠܗ ܦܠܛܬܐ ܕܪܣܬ ܠܢܝ، ܦܠܛܢ ܕܠܬܐ H ܡܢ ܕܐܢܝ ܠܐܟܐ. ܗܕܝܐ ܐܬܚ ܫܩܠܚ ܣܗܡܐ ܬܪܝ ܝܠܗ ܠܐܟܐ ܐܢܬܪܘܦܝ، ܘܚܙܚ ܩܢܘܢ ܟܦܣ، ܘܚܙܚ ܡܘܕܝ ܐܝܬܠܢ ܓܘ ܕܝܗ. ܣܗܡܐ ܬܪܝ، ܚܝܠܐ ܕܙܥܦܬܐ ܕܦܘܥܠܐ. ܐܝܬܠܢ ܬܢܝܬܐ ܫܘܐܠܐ ܓܘ ܕܝܗ، ܘܐܝܬܠܢ ܕܘܪܫܐ ܠܚܡܘܬܢܝܐ ܓܘ ܕܝܗ ܐܚܪܢܐ. إذن ܐܝܬܠܢ ܠܐܟܐ ܣܗܡܐ ܬܪܝ. ܡܘܕܝ ܫܡܐ ܕܝܗ؟ ܚܝܠܐ ܕܙܥܦܬܐ ܕܦܘܥܠܐ. ܐܚܢܝ ܝܕܥܠܢ بأنه ܟܠ ܦܘܥܠܐ ܗܘܐ ܕܠܬܐ H ܓܘ ܕܝܗ، ܓܠܘܣܬܐ ܦܘܥܠܐ ܝܠܗ ܚܒܝܫܐ ܕܚܡܝܡܘܬܐ ܐܢ ܗܘܐ. ܚܒܝܫܐ ܕܚܡܝܡܘܬܐ. ܫܘܚܠܦܐ ܕܚܒܝܫܐ ܕܚܡܝܡܘܬܐ ܕܦܘܥܠܐ. ܕܠܬܐ H ܓܠܘܣܬܐ ܦܘܥܠܐ ܝܠܗ. ܐܝܬܠܢ ܠܐܟܐ ܗܘܐ ܠܢ ܝܬܝܐ. ܟܠ ܦܘܥܠܐ ܕܠܬܐ H ܕܝܗ ܗܘܐ ܠܝ ܓܠܘܣܬܐ ܦܘܥܠܐ ܝܠܗ ܝܬܝܐ. ܝܕܥܚ، ܐܚܢܝ ܓܪܓ ܝܕܥܚ ܠܗ ܐܘ ܡܢܕܝ. ܒܪܐ، ܠܐ ܡܘܕܝ ܒܪܐ؟ لأنه ܬܘܩܦܐ ܕܗܘܠܗ ܦܥܠܢܐ ܗܘܐ ܒܘܫ ܪܒܐ ܡܢ ܬܘܩܦܐ ܕܗܘܠܗ ܦܠܝܛܐ. إذن ܦܫܝܛܘܬܐ ܟܐ ܦܠܛ ܠܝ. ܐܘܐ ܦܘܥܠܐ ܟܐ ܒܪܐ ܠܝ، ܐܘܐ ܦܘܥܠܐ. ܐܠܐ ܓܘܢܐܝܬ ܚܙܐ ܠܗ بأنه ܕܠܬܐ H ܐܢ ܗܘܝܐ ܠܝ ܠܐܟܐ ܣܝܘܡܬܐ ܦܘܥܠܐ ܗܘܐ ܠܝ ܠܐ ܝܬܝܐ. ܗܘܐ ܠܐ ܝܬܝܐ. ܐܠܐ ܚܙܐ ܠܗ إنه ܚܕܟܡܐ ܓܗ̈ܐ، ܚܕܟܡܐ ܕܘܟܢ̈ܐ، ܦܘܥܠܐ ܦܐܫ ܝܬܝܐ. لأنه ܐܟܐ ܢܝ ܕܠܬܐ H ܣܝܘܡܬܐ إنه ܣܢܝܩܐ ܝܠܗ ܬܘܩܦܐ ܕܒܪܐ. ܠܐ ܟܐ ܒܪܐ ܗܘܐ ܦܘܥܠܐ ܠܐ ܡܐܣ ܬܘܩܦܐ ܕܒܪܐ. ܒܣ ܚܙܐ ܠܗ ܚܕܟܡܐ ܕܦܘܥܠܐ، ܕܠܬܐ H ܗܘܐ ܠܝ ܣܝܘܡܬܐ، إنه ܦܘܥܠܐ ܦܐܫ ܝܬܝܐ. ܝܬܝܐ. ܕܝܢ ܦܐܫ ܠܝ ܝܬܝܐ. إذن ܠܐܟܐ إنه ܐܢܐ ܦܘܥܠܐ ܟܐ ܬܟܠ ܥܠ ܥܒܘܕܐ ܐܚܪܢܐ. إذن ܠܐܟܐ ܦܘܥܠܐ ܟܐ ܬܟܠ ܥܠ ܕܠܬܐ H ܚܕ ܘܐܝܬܠܝ ܬܪܝ ܐܢܬܪܘܦܝ. ܝܠܗ ܕܠܬܐ S. إذن ܦܘܥܠܐ ܕܝܗܒܐ ܝܬܝܐ ܝܢ ܠܐ ܝܬܝܐ، ܚܝܠܐ ܕܙܥܦܬܐ ܕܦܘܥܠܐ، ܝܥܢܝ ܦܘܥܠܐ ܗܘܐ ܠܝ ܝܬܝܐ، ܟܐ ܬܟܠ ܥܠ ܬܪܝ ܡܢܕܝ، ܝܠܗ ܕܠܬܐ H ܐܢܬܠܦܝ، ܝܡܪܚ ܐܢܬܠܦܝ ܕܠܬܐ H، ܚܒܝܫܐ ܕܚܡܝܡܘܬܐ. ܝܢ ܚܒܝܫܐ ܕܚܡܝܡܘܬܐ، ܘܐܝܬܠܢ ܐܢܬܪܘܦܝ. ܐܢܬܪܘܦܝ ܝܠܗ ܕܠܬܐ S. ܕܠܢ ܐܢܬܠܦܝ ܡܘܕܝ ܝܠܗ؟ ܗܕܝܐ ܐܬܚ ܚܙܚ ܐܢܬܪܘܦܝ ܡܘܕܝ ܝܠܗ. إذن ܠܐܟܐ ܐܝܬܠܢ ܐܢܬܪܘܦܝ ܡܘܕܝ ܝܠܗ. ܝܠܗ ܡܘܫܚܬ ܕܪܓܐ ܕܚܒܝܚܘܬܐ ܕܐܢܝ ܐܝܬܠܢ ܕܓܘܫܡܘܢ̈ܐ. ܐܝܟ ܛܩܬܬܐ ܓܘ ܛܟܣܐ ܡܬܚܒܐ. إذن ܓܘ ܛܟܣܐ ܡܬܚܒܐ. ܐܝܐ ܡܘܕܝ ܝܠܗ؟ ܐܢܬܪܘܦܝ. ܐܢܬܪܘܦܝ ܝܠܗ ܠܐܟܐ، ܐܝܬܢ ܚܙܡ ܪܡܙܐ ܕܠܬܐ S. ܕܝܘܬܐ ܐܝܬܠܢ ܠܐܟܐ ܝܠܗ ܕܝܘܬܐ delta S، ܝܠܗ kilojoule، دائما K ܝܠܗ ܪܫ مول، ܡܚܝܐ ܝܠܗ ܡܘܕܝ؟ Kelvin. إذن دائما delta S ܝܠܗ kilojoule. Delta S ܝܠܗ kilojoule ܠܐܟܐ ܬܢܝܢ. ܐܬܝܢ ܚܙܝܢ ܚܕܟܡܐ ܥܝܪ̈ܢܘܬܐ. ܚܕ، ܟܡܐ ܙܝܕ delta S ܙܝܕ delta S، ܡܥܢܝܐ ܕܝܗ delta S ܦܐܫ ܠܝ ܣܝܘܡܐ، ܣܝܘܡܐ، delta S ܣܝܘܡܐ، ܣܝܘܡܐ، ܐܘ delta S ܒܘܫ ܓܘܪܐ ܡܢ 0، ܐܘ ܗܘܐ ܠܝ ܠܐܟܐ ܒܘܫ ܗܘܐ ܠܢ ܠܐ ܡܛܟܣܐ. ܚܒܪܐ ܕܠܐ ܡܛܟܣܐ. ܟܡܐ ܒܨܪ entropy، entropy delta S ܦܐܫ ܠܝ ܓܠܘܣܬܐ، ܝܥܢܝ delta S ܒܘܫ ܙܥܘܪܬܐ ܡܢ 0، ܒܘܫ ܙܥܘܪܬܐ. ܛܟܣܐ ܡܘ ܗܘܐ ܠܝ؟ ܛܟܣܐ. ܝܥܢܝ ܗܘܐ ܒܘܫ مرتب. ܛܟܣܐ ܒܘܫ ܗܘܐ ܠܝ مرتب. ܐܬܝܢ ܚܙܝܢ ܐܝܡܢ ܙܝܕ، ܐܝܡܢ ܙܝܕ ܠܝ ܠܐܟܐ delta S. ܙܝܕ delta S ܐܝܡܢ ܐܝܬܠܢ ܠܐܟܐ؟ ܐܝܬܠܢ ܕܝܘܬܐ ܓܘ ܕܐܢܝ عمليات، ܓܘ ܙܝܕ delta S entropy، ܓܘ عملية ܕܝܘܬܐ ܕܐܢܝ ܐܝܬܠܢ ܠܐܟܐ ܛܡܝܡܐ ܓܘ ܫܚܠܐ، ܐܘ ܫܚܠܐ ܓܘ ܫܚܠܐ، ܐܘ ܫܚܠܐ ܓܘ ܫܚܠܐ. ܡܘ ܦܐܫ ܒentropy ܕܝܗ؟ ܙܝܕ. ܕܝܠܗ entropy ܕܝܗ ܡܘ ܦܐܫ ܠܢ؟ ܙܝܕ. ܐܠܐ ܒܨܪ entropy ܓܘ ܕܝܘܬܐ ܕܗܘܦܐ ܓܘ ܫܚܠܐ. ܡܬܢ ܒܠܝ ܙܝܕܬܐ ܕܗܘܦܐ ܓܘ ܫܚܠܐ ܐܝ ܒܨܪ. ܐܝܬܠܢ ܐܚܪܢܐ، ܡܙܓܬܐ ܕܗܘܦܐ ܙܝܕ entropy. ܐܚܪܢܐ ܐܝܬܠܢ ܙܝܕܬܐ ܕܕܪܓܐ ܕܚܡܝܡܘܬܐ ܙܝܕ entropy، ܦܐܫ ܒܘܫ ܚܒܝܚܐ، ܒܘܫ ܚܒܝܚܐ. ܒܨܪܬܐ ܓܘ ܚܠܘܨܝܐ ܙܝܕ entropy ܝܢ delta S. ܕܝܠܗ entropy ܝܢ delta S. ܡܢ ܚܕ ܕܩܬܐ، ܡܢ ܚܕ ܕܩܬܐ ܦܐܫ ܠܝ ܬܪܝܢ ܕܩܬܬ̈ܐ، ܬܠܬܐ ܕܩܬܬ̈ܐ، ܙܝܕ entropy. ܡܥܢܝ ܠܐܟܐ NH4 NO3. إذن ܠܐܟܐ ܐܝܓܗ ܕܥܒܕܢ ܐܢܐ ܬܪܝܢ ܗܘܠܐ ܐܘ ܝܬܪ، ܝܬܪ O2. إذن ܠܐܟܐ ܡܘܕܝ ܐܝܬܠܢ؟ Delta S ܙܝܕ. ܠܐ ܡܘܕܝ ܙܝܕ؟ ܚܕ ܗܘܠܐ ܦܝܫܠܗ ܬܪܝ. ܕܝܠܗ ܒܗܦܟܐ ܡܘ ܦܐܫ ܠܢ؟ ܒܨܪ. ܡܢ ܐܝܟܢܝܘܬܐ ܫܚܠܝܬܐ ܠܐܝܟܢܝܘܬܐ ܗܘܦܝܬܐ ܙܝܕ. ܐܝܢܐ بالعكس ܠܐ، ܒܨܪ. ܕܝܠܗ ܒܨܪ. ܐܢܐ ܝܠܗ ܐܝܟܢܝܘܬܐ ܐܝܬܠܢ ܡܥܝܪܢܘܬܐ ܓܘ ܕܐܘܐ ܐܝܬܠܝ ܠܐܟܐ. ܕܝܠܗ ܐܝܬܠܝ ܡܥܝܪܢܘܬܐ ܓܘ ܕܐܘܐ ܐܝܬܠܢ ܠܐܟܐ. ܗܕܝܐ ܐܬܝܢ ܚܙܝܢ ܐܝܬܠܝ ܚܕ تعريف ܐܚܪܢܐ ܝܠܗ ܬܘܩܦܐ ܐܚܪܢܐ. ܬܘܩܦܐ ܐܚܪܢܐ ܐܘ ܡܐ ܕܐܡܪܝ ܠܗ ܬܘܩܦܐ ܕܓܒܣ. ܬܘܩܦܐ ܕܓܒܣ ܝܠܗ ܐܬܐ ܐܣܪܐ ܒܝܢ ܫܘܚܠܦܐ ܓܘ ܐܝܬܠܢ ܚܒܝܫܐ ܕܚܡܝܡܘܬܐ ܝܠܗ ܝܥܢܝ enthalpy، ܦܐܫ ܪܡܝܙܐ delta H، ܘܒܝܢ ܐܝܬܠܢ ܡܘܕܝ؟ ܒܝܢ entropy. ܝܠܗ delta S. ܕܐܢܝ ܓܘ ܕܪܓܐ ܕܚܡܝܡܘܬܐ ܡܬܚܡܐ. ܝܥܢܝ ܪܡܙܐ ܕܝܗ ܬܘܩܦܐ ܐܚܪܐ delta G. إذن delta G ܝܫܘܐ delta H ܒܨܪ T delta S. ܐܘܐ ܝܠܗ ܩܢܘܢ ܕܝܗ. ܕܐܢܝ ܐܘܐ ܝܠܗ ܩܢܘܢ ܕܝܗ. إذن ܠܐܟܐ ܚܕܝܘܬܐ ܕܝܗ ܝܠܗ ܟܝܠܐ، kilojoule ܠܟܠ mole. Kilojoule ܐܝܬܠܢ ܠܐܟܐ ܠܟܠ mole ܗܘܐ ܠܝ ܚܕܝܘܬܐ ܕܝܗ. ܚܕܝܘܬܐ ܕܝܗ ܐܝܬܠܢ ܠܐܟܐ kilojoule ܠܟܠ ܐܝܬܠܢ ܠܐܟܐ mole. ܝܠܗ ܚܕܝܘܬܐ ܕܐܘܐ. ܐܬܝܢ ܚܙܝܢ delta H G ܬܘܩܦܐ ܐܚܪܐ ܐܝܬܠܗ ܬܪܝܢ ܟܡܝܘܬܐ، ܝܢ ܓܠܘܣܬܐ ܝܢ ܣܝܘܡܬܐ. ܐܒܢ ܕܗܘܐ ܠܝ ܓܠܘܣܬܐ ܦܘܥܠܐ ܝܠܗ ܝܬܝܐ. ܐܒܢ ܕܗܘܐ ܠܝ ܓܠܘܣܬܐ ܠܐ ܝܬܝܐ. ܐܒܢ ܕܗܘܐ ܠܝ ܣܝܘܡܬܐ ܠܐ ܝܬܝܐ، ܕܗܘܐ ܠܝ ܓܠܘܣܬܐ ܝܬܝܐ. إذن ܬܟܠ ܦܘܥܠܐ ܥܠ ܕܐܢܝ ܬܪܝܢ. ܟܡܐ ܕܗܘܐ ܠܝ ܓܠܘܣܬܐ ܝܠܗ ܝܬܝܐ، ܟܡܐ ܕܗܘܐ ܠܝ ܣܝܘܡܐ ܝܠܗ ܠܐ ܝܬܝܐ. ܝܠܗ ܡܘܕܝ ܐܝܬܠܢ ܠܐܟܐ؟ ܠܐ ܝܬܝܐ. ܡܬܘ ܒܠܐ ܕܐܬܐ ܠܢ ܫܘܐܠܐ ܕܚܒܣ، ܝܥܢܝ ܦܬܓܡܐ ܗܘܐ ܠܝ، ܦܬܓܡܐ ܗܘܐ ܠܝ. ܕܐܬܐ ܠܢ ܫܘܐܠܐ ܗܘܐ ܠܝ، ܦܬܓܡܐ ܗܘܐ ܠܝ، ܕܐܟܝ ܐܢܐ ܥܒܕܢ ܠܗ، ܕܐܟܝ ܐܢܐ ܫܪܝܢ ܠܗ. ܒܣ ܦܬܓܡܐ ܗܘܐ ܠܝ ܠܐܟܐ، ܕܐܟܝ ܐܢܐ ܫܪܝܢ ܠܗ. ܐܝܬܠܢ ܚܕ ܣܘܪܓܕܐ، ܡܨܝܢ ܐܢܐ ܡܬܪܨܢ ܗܘܐ ܠܗ ܡܢ ܕܐܘܐ، ܒܣ ܕܐܬܝܐ ܕܪܣܐ ܕܐܬܐ ܡܬܪܨܚ ܠܗ ܐܘܐ ܣܘܪܓܕܐ ܡܢ ܕܝܗ ܘܡܚܠܚ ܠܢ ܛܘܦܣܐ ܠܕܐܘܐ ܠܣܗܡܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.